ສະບາຍດີຈ້າ ສະບາຍດີພີ່ນ້ອງ ສະບາຍດີຕອນບ່າຍໆ ມາເລາະເບິ່ງເຫັດພີ່ນ້ອງ ມາເລາະເບິ່ງເຫັດປວກຜູ້ດຽວ. ຄືໝູ່ບໍ່ໃຫຍ່ເນາະ ໝູ່ນ້ອຍ ບໍ່ພໍໝູ່ໃຫຍ່ຄືມື້ວານນີ້ນະຈ້າ. ມື້ວານນີ້ພໍເຫັດໝູ່ໃຫຍ່ພີ່ນ້ອງ ວານນີ້ກ່ອນ ອັນນີ້ມັນບໍ່ອອກ ແລ້ວກໍຊິມາຂຸດເອົາກະຊາຍເລີຍ ເອົາກະຊາຍໄປເຮັດເຂົ້າປຸ້ນ ນ້ຳຢາຂະໜົມຈີນ ຢາກກິນນ້ຳຢາປາຕອນແລງ ຈະໄປຕະຫຼາດຈ້າ. ເຫັດປວກກໍອອກບໍ່ຫຼາຍດອກພີ່ນ້ອງ ມັນຫາກະພົ້ນບໍ່ ເອື້ອຍໄປຫາຢູ່ໂຄກກໍບໍ່ໄດ້ ມາເລາະ ຍຸງກໍຫຼາຍໆ ມາເລາະເບິ່ງແຖວໝູ່ເກົ່າໆມັນນີ້ແຫຼະ. ມື້ວານນີ້ນະເກັບ ມັນຄືບໍ່ຈູມເນາະ. ນີ້ພີ່ນ້ອງ ເຫັດປວກ ເອົາໃນປ່າກະຊາຍນະ ແຖວນີ້ຊິເປັນປ່າກະຊາຍ ເວລາຍາມເຮົາເຮັດອີ່ຫຍັງກິນ ເຮົາກະເຫັດປວກ ພໍໄດ້ອຸຢູ່ເດີເນາະ. ນີ້ກຳລັງເລີ່ມອອກ ຮອດຍາມເຫັດປວກອອກແລ້ວຈ້າ. ມັນໄດ້ເປັນຫົວບໍ່ວະ ກະຊາຍຍັງບໍ່ໄດ້ຂຶ້ນຫົວຊ້ຳ ມັນໄດ້ເປັນຫົວຊ້ຳ ຫາກະແທງ. ຢາກກິນເຂົ້າປຸ້ນນ້ຳຢາປາຈ້ະ. ສຽງຄົນຫາເຫັດແຊວໆຢູ່. ຢຽບບ່ອນເກົ່າ ຊິໄປເອົາໝາກຂຽບເລີຍ ໝາກຂຽບຢູ່ເຮືອນພີ່ນາງ ຂຽບເພິ່ນຫຼາຍ. ນີ້ພີ່ນ້ອງ ເຫັດ ຄືເຫັດປວກຈ້າ ພໍໄດ້ເກັບຢູ່ເດ້. ແຕ່ສຽງຄົນຫາເຫັດນະ ແຊວໆຢູ່. ເຮົາຊິມາຂຸດກະຊາຍ ກະຊາຍແບບທັນເປັນຫົວບໍ ເຊື່ອຢູ່ຕະຫຼາດພຸ້ນແຫຼະ. ຢາກກິນເຂົ້າປຸ້ນ ເຮັດໝໍ້ນ້ອຍໆ ນ້ຳເດ້ ຂຸ່ນໆ ເຫັດປວກພີ່ນ້ອງ ມັນບໍ່ລາມ ຄືໝູ່ນ້ອຍແທ້. ແຕ່ໝູ່ບ່ອນເກັບເມື່ອວານນັ້ນ ໝູ່ໃຫຍ່ແຕ່ໃດມາພີ່ນ້ອງ ວ່າປີແລ້ວນີ້ກະຄົນຮູ້ຈັກເກັບກໍໝູ່ກະໄດ້ເປັນຫາບ. ສ່ວນເຮົານີ້ກະເຫັດປວກ ດອກເຫັດປວກ. ຕື່ນສວຍແລ້ວ ບໍ່ໄດ້ໄປຫາເຫັດຊ້ຳຂອງເຊົ້ານີ້ ນອນຕື່ນສວຍ. ເຫັດປວກ ເຫັດປວກກະຊ່ຳນີ້ລະພີ່ນ້ອງຈ້າ. ສຽງຄົນຫາແຊວໆຢູ່. ອອກດອຍອອກດອຍແທ້ວະ. ບ້ານນານະບໍ່ອຶດກະຊາຍເດ້ພີ່ນ້ອງ. ແຕ່ເບິ່ງປ່າກະຊາຍນະ ດົງກະຊາຍເບິດທີບເລີຍນີ້. ເວລາໃສ່ມັນກະຫອມ. ນີ້ກຳລັງເປັນຫົວ. ທຳນ້ຳຢາປາ. ມາຫາຈອບເບິ່ງເຫັດປວກໝູ່ທີ່ເອົາເມື່ອວານນີ້ຊື່ແຫຼະພີ່ນ້ອງ ເພາະມັນຮອບບ່າຍແລ້ວ ໄປຫາກໍບໍ່ທັນ ເຂົາເອົາເບິດແລ້ວແຫຼະ ທັງເບິ່ງມື້ອື່ນເຊົ້າ. ນີ້ ກຳລັງເປັນຫົວ ມັນໃຫຍ່ປານໃດ ແຕ່ກໍດີກວ່າຊື້ພີ່ນ້ອງ ຊື້ແລ້ວມັນແພງ 20 ບາດ ນ້ອຍດຽວ. ອັນກໍທັນໄດ້ເປັນຫົວຊ້ຳ. ມາຫາເອົາກະຕ່າຍ ກະຕ່າຍໄປ ກະຕ່າຍມາພໍ້ເຫັດປວກນີ້ເນາະ. ຫົວເພິ່ນແບບວ່າພ້ອຍຫຼຸດອອກງ່າຍເນາະ. ຫາຂຸດຫົວກະຊາຍຈ້າ ເຫັດປວກບໍ່ໄດ້ຂາຍຊາຍຈ້າ ຕາມນ້ຳຢາຂະໜົມຈີນກິນ ຈັ່ງບໍ່ໄດ້ຊື້. ບໍ່ທັນໄດ້ເປັນຫົວ. ພໍແລ້ວ ຍຸງຫຼາຍ ຍຸງຫຼາຍ ພໍໃສ່ແລ້ວເຫັດບໍ່ຫຼາຍ ຍຸງກະຫຼາຍ. ໂອ້ຍ ເຊົ້າຕື່ນບໍ່ທັນໄປຫາເຫັດພີ່ນ້ອງ ແຕ່ວ່າໝົດປີນີ້ນະ ເຫັດລະໂງກນະ ອອກແທ້ອອກກວ່າເດ້. ອັນນີ້ເປັນຫົວຊະ. ນີ້ເຈີເຫງົາເປັນຫົວແລ້ວ ສີກະຊາຢູ່. ຕັ້ງພ້ອຍເນາະ ຫັກກວ່າພວກອອກໂລດ. ພີ່ນ້ອງຈ້າ ຊິຝາກບັນຍາກາດໄວ້ສ່ຳນີ້ເດີ ຊິເມືອກ່ອນ. ສະບາຍດີຈ້າພີ່ນ້ອງ.